ଆଜ୍ଞା, ସେ କାମ କବାର୍ କରି ଯାଇଥିଲେ ଆଜ୍ଞା। ଆରୁ ସନ୍ଧ୍ୟା ଟାଇମରେ ଆଜ୍ଞା ସେ ଟିକେ ଖଣ୍ଡେ ତ ପିଆ ପିଇ କରବାର୍ ଲୋକ୍ ଆଜ୍ଞା। ବାଟେ ବୁଲି ଆସ୍ଲେ। ଆସ୍ବା ପରେ ଆଜ୍ଞା ରବିବାର ଦିନ ସନ୍ଧ୍ୟା 7 ବଜେ ହଉ କି 8 ବଜେ ହଉ ଆଜ୍ଞା, ଏ ଯାଇଛେ ବେନ ଆଜ୍ଞା। ତାପରେ ସକାଳ ପାଇଲା ବି ଆମେ ମଦୁଆ ଲୋକ୍ ତ ଟିକେ ପିଆ ପିଇ କରେ, କେନ୍ ଯାଇଥାଏ ବେନ ଆଜ୍ଞା। ତାପରେ ଆମେ ସିଙ୍ଗଡ଼ା କରିଦେନୁ। ତାପରେ 2 ଦିନ ଆଜ୍ଞା ନାଇଁ ହେଲା, ତାପରେ ଆମେ ଖୋଜି ଦେଖିନୁ ଯେ ନାଇଁ ପାଏ। ତାପରେ ଆଜ୍ଞା FIR ଦେନୁ ଆମେ ଥାନାରେ। ଥାନାରେ FIR ଦେଲାକେ ତାପରେ ଖୋଜି ଖୋଜି ଆଜ୍ଞା ତାର୍ କପଡ଼ା ଖଣ୍ଡେ ପାଇନୁ ଆଜ୍ଞା, ଆରି ବ୍ଲଡ୍ ଟିକେ ପାଇନୁ। ପାଇଲାକେ ଆଜ୍ଞା ତେନକେ ପୁଲିସ୍ ମାନେ ତଦନ୍ତ କଲେ ଆଜ୍ଞା। ଆରି ଖୋଜି ଖୋଜତେ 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 ନେଇକି ସେ ଯେନ୍ ମାରୁକେ ଆଜ୍ଞା, ତାକେ ଗୁଆରେ ପାଇଲେ, ଗୁଆରୁ ପୁଲିସ୍ ଆଣି କରି ଇଟା କଲାକେ ଆଜ୍ଞା ନେଇକି ମୁର୍ଦାରକେ ଇଟାକେ ଦେଖେଇଛନ୍ ଆଜ୍ଞା। ଆଜ୍ଞା? କେନ୍ତା କରି ଆଜ୍ଞା, ସେ ପଞ୍ଚାୟତ ଛକରେ ମର୍ଡର ହେଇଛେ ଆଜ୍ଞା। ପଞ୍ଚାୟତ ଛକରେ ମର୍ଡର ହେଇଛେ ଆଜ୍ଞା। ଆର୍ ତାକୁ ଝିକି ଆଣିକରି ଆଜ୍ଞା ପାଣି ଭିତରେ ପୋତି କରି ଆଜ୍ଞା ଏଟା ରଖା ହେଇଛେ। ମୁଣ୍ଡଟା ଆଜ୍ଞା କାଟି କରି ନେଇଯାଇଛନ୍ତି। ଆଜ୍ଞା, ଏଇଟା ତ ଆଜ୍ଞା ନିଖୋଜ ହିସାବରେ ଆମେ ଏଇଟା କରିଥିଲୁ, ଦେଖିନୁ ଯେ ତାରପରେ ଦେଖିନୁ ମର୍ଡର ହେଇଥିଲା। ବ୍ଲଡ୍ ଫ୍ଲଡ୍ ସବୁ ଦେଖଲାକେ ଆଜ୍ଞା ମାନେ ସବୁ ତଦନ୍ତ କନେ ଆରି ସେଇ ହିସାବରେ ଆଜ୍ଞା ଡେଡ୍ ବଡି ଏନେ ପାଇଛନ୍। ମୁଣ୍ଡି ତ ଆଜ୍ଞା ମିଲି ନାଇଁ ସାର୍। କାହିଁ ଗଲା ସେ ମୁଣ୍ଡି ମିଲି ନାଇଁ। ଆଜ୍ଞା, ସେଟା ଲିଙ୍ଗ ମାଝି, ଲିଙ୍ଗ ମାଝି। କେ ଜାନେ ଆଜ୍ଞା, ସେ କଥା ଆମେ ତ ଜାଣି ପାରିବିନି। ନାଇଁ, ନାଇଁ ସାର୍, ଆମ ଗାଁ ଲୋକ ଆମେ କିଛି ଗୁରୁ ଗୁଣିଆ କାମ କିଛି ନାଇଁ ଜାଣେ। ଖାଲି ଯେନ୍ ମାଜନ୍ ଡାକିଲେ ସେ ତାର୍ ପାଖରେ ରୋଜଗାର କରିକି ତାର୍ ପିଲା ପଢ଼ୁଛି। ଆର୍ ତାଙ୍କର୍ ସ୍ତ୍ରୀ ବି ଅଛନ୍, ସେମାନେ ବିକଲାଙ୍ଗ। ଆପଣ ଯଦି ଡାଉଟ୍ ଯଦି କରୁଛନ୍ ବୋଇଲେ ଘରକେ ଯିବେ କରି ଚେକ୍ କରିଦେବେ। ହଁ, ବୋଇଲେ କିଛି ଡି ବାଡ଼ି ଜମି ବାଡ଼ି କିଛି ନାଇଁ। ହଁ, ଆଜ୍ଞା, ବୋଇଲେ ଗରିବ୍ ଲୋକ୍ ଆଜ୍ଞା ବେଶୀ ହୀନ ଦୃଷ୍ଟି ଦେଖଲା ଭଳିଆ। କାଣା ସେ ହିସାବେ ମାରିଛନ୍ ଆର୍ ଗୁନି କିଛି ଫୁକା ଝଡ଼ା କାମ କିଛି ନି ଜାନେ। ଆଜ୍ଞା, କାରାଦଣ୍ଡ ଜୀବନ ସାରା ତାଙ୍କୁ ଛଡ଼ା ନାଇଁ ଯିବ ବୋଲି ଆଜ୍ଞା, ଫାଶୀ ହଉ। ଏଟା ଗତ 18 ତାରିଖ ସନ୍ଧ୍ୟାରେ ରୂପ ସିଂ ମାଝୀ, ଦେପୁର ଗାଁ, ସେ ସନ୍ଧ୍ୟାରେ ମିସିଂ ହେଇଯାଇଥିଲେ। ସେଇ ବାବଦରେ ତାଙ୍କର ଭାଇ ଏଟା ରିପୋର୍ଟ ଦେଲେ କଲମପୁର ଥାନାରେ 20 ତାରିଖରେ MMR number 30/25 entry ହେଲା। ତାପରେ ସବସିକ୍ୱେଣ୍ଟଲି 23 ତାରିଖ ରିପୋର୍ଟ ଦେଲେ ଯେ ତାଙ୍କର ଭାଇକୁ କେହି ଜଣେ ମାରି ଦେଇଛନ୍ତି। ସେ ରିପୋର୍ଟ ପାଇଲା ପରେ କଲମପୁର କେସ୍ ନମ୍ବର 56/25 IIC ରୁଜୁ କଲେ ଏବଂ ତଦନ୍ତ ନିଜେ ଭାର ନେଲେ। ତାପରେ ଅଭିଯୋଗକାରୀଙ୍କ ଅଭିଯୋଗ ମୁତାବକ ଏଇ ଦେପୁର ପୋଖରୀରେ ତାଙ୍କର ଡେଡ୍ ବଡି ଖୋଜା ଚାଲିଲା। ଖୋଜି ଖୋଜି ମାନେ 3-4 ଦିନ ଖୋଜା ହେଲା, ଆଜି ତାକୁ ମିଳିଲା। ଏବେ ପର୍ଯ୍ୟନ୍ତ ତାର ବଡି ଖାଲି ମିଳିଛି, ମୁଣ୍ଡ ମିଳିନି, ଆଉ ମୁଣ୍ଡ ଖୋଜା ଚାଲିଛି। ହଁ, ଅଭିଯୁକ୍ତଙ୍କର ବୟାନ ଅନୁସାରେ ଆମେ ଏଇ ପୋଖରୀରେ ଖୋଜାଖୋଜି କରୁଛୁ।